ကျွန်တော်တို့ရှိတဲ့စိန်ရောင်းလားလဲလဲဖေးဖေးချိုးဆိုတာရောင်းအမ်လဲအဲ့တော့ဘရမတော့ရောင်းမရောင်းမှာပေါ့နော်ချပါဖြစ်လေတယ်ဘာဖြစ်လေပြီးတဲ့ပြီးတော့လက်ခံပြီးတော့မှစိတ်ကိုရောင်းတော့ရောင်းပြီးမှရောင်းရမှာမဟုတ်လားဟောတော့အဓိကတော့ရောင်းရစီခြင်းတာပေါ့နော်ကိုကျွန်တော်တို့လည်းခေါ်တာလေးမိမြန်ကလည်းပါသေးတယ်ဗျာနဲတဲ့ဟိုအကြီးမဟုတ်ဘူးလားမရောင်းရရင်အဲ့ဒုက္ခရောက်ဟောပဲရောင်
감사합니다. Okay. ซ่าๆเพชรเจตะบัดก็จะวันไหนอยู่จนเราเอาไล่วันไหนอยู่ยาวไล่ดิยาวพี่รอเนเนลีซูลาတော့จนเราน้าไล่ดิနှစ်ပတ်သုံးပတ်လောက်ရှိတလားတော့သုံးတလားနီးပါးတော့น้าไล่တာเนาะน้าပြီးတော့အခုတော့ပြန်ยาวတယ်จ้าๆๆน้าလို့လည်းမကောင်းဘူးလေလူကတော့น้าရဲ့น้าတာပေါ့ဒါမဆက်မွေးဘောတယ်အဲ့တော့အခုပြန်လောက်တယ်ဟုတ်ဟုတ်တယ်ငါသူကပထမတော့ ကျွန်တော်ကကျွန်တော်မြန်ဟန်းကြီးကိုတယောက်နေပေါ့သူကလည်းအဲ့လိုရောင်းနေနေပါညာဆိုတော့အဲ့မှာအစရောင်းပြေရောရောင်းပြီးပြီးအခုကအခုဟာတော့ကျွန်တော်အခုဒီသူများလိုက်တွေပါဒီဟိုလက်ခံထားတယ်ပေါ့နော်ဟိုအဲ့ဘက်တောင်ရောင်းစီရောင်းမယ်ပေါ့ဟုတ်ဆက်ဆိုရင်ကြည့်ခဲ့လေအဲ့ဟုတ်တယ်အခုစိတ်နှစ်ခုတော့ရောင်းပြီးွားပြီပေါ့နော်နှစ်လိုက်တော့ရောင်းပြီးွားပြီ နောက်တော့ပြောထားတယ်ရှိတယ်ကျွန်တော်ဒင်းငါးခုရှိသေးတယ်ဟုတ်ပြီးတော့ပြောပြပါမတူဘူးပေါ့နော်ပထမကတော့ဒီမှာကျွန်တော်ဝန်ထမ်းရောင်းနေပြီးတော့ကိုပါကိုကျွန်တော်လေးပေးရောင်းနေပေါ့နော်ပြီးတဲ့ပြီးတော့မြင်းမြတ်ကသူ့ရောက်ဖာအဲ offer baby ဆိုတဲ့ဟာလောက်တာပေါ့နော်ကျွန်တော်ကလေဟိုကကလေးပြန်ယူတော့သူကစေးလေးလက်ဆောင်ပေးတာအဲ offer baby ရဲ့စေးတောင်ပေးရောက်လာအဲအဲ့ဒါတွေကျွန်တော်တောက်တယ်တောက်တော့အဲ့ဒါသူ့ရောက်ဖာဆိုတော့ဖဲသူကလေ เออเอาเลยลายาวไปมั้ยเนาะถ้าเราปฏิญาณไม่ရှိกูตะเงินเนี่ยนี่ดาเปียวบ่เนาะอะตู่ตะอုံตะยาวลายยาวลายพี่တော့มาอ่ะไม่ใส่ไหนนี่บาดิลาเปียวจ้าเปียวแล้วเราอ่ะปรมาเราอ่ะยาวไม่ยาวเหมือนบ่เนาะฉะบาเพิ่นเลยจะบาเพิ่นเลยพี่เล่พี่แล้วแล่ขันพี่แล้วมาใส่ปูเลยยาวต้อยาวมีมายาวอ่ะมานะเนาะอดิก็ยาวอ่ะซีจินน่ะบ่เนาะกูเราโหละขอราดิเนี่ยมิ้มเนี่ยก็เลยป่าดิเลยเปียเน้เลยหัวอีหมอเฮ้อล่ะ มันยาวอ่ะเออโหดุขะยาวเว้ยอ้าวยาวมาไม่ได้สิทธิ์ดิปูเนี่ยนามแล้วยาวมาเลยโหตาวินงบพิษีกูยาวน่ะเนี่ยไม่ดูบ่เนี่ยโหตาวินเนาะตาวินอยู่มูเล้ก็สิตาเนาะเฮาะไลฟ์เนี่ยเค้ายาวน่ะเนี่ยเฮาะเดี๋ยวๆเจ้าเราก็สิจะเซ็นยาวน่ะแต่กูรู้ตาวินยาวจิตะปูนี้เลยเจอไปบ่ากูนะเนเน่บ่อติจုံนี่อดิก็ก็ดี offer baby มาเรา3อย่างสะยาวไล่ตายาวไล่တော့ไอ้เจ้า3อย่างด้วยเลยกูเห็นทัวร์ล่ะเนาะเห็นทัวร์ပြီးတော့ไอ้ ဘယ်လိုသွားရှောက်ပြောရင်းနေဈေးရောင်းလာလာပါလို့ဒါမှန်လားမသိတော့အဲ့လိုဖြစ်နေကျွန်တော်အဲ့လက်တန်းကိုပြောပြမယ်နော်ခလိုင်းပါကျွန်တော်ပြောပါမယ်ထင်ရရလုံနေပြီညအဲ့လိုဆက်လေးရှိတယ်အဲဆက်လေးရှိ size ကဆက်လေးပါဆက်လေးရလို့15ရမဟုတ်လေသူကဟိုဒါကခက်ခဲတာပေါ့ဒါကုတ်ပြေချာကိုပြင်ရောင်းရမင်းမင်းရတာပေါ့နော်ဒါမဟိုကျူသွားပြီးတော့ဂျီဆိုပါလဲလို့အဲ့ဆိုပါလဲလို့မေးရတာပေါ့ ဘာဘယ်နှလုံးစည်းလိုပါဗျာကျွန်တော်လည်းအဲ့တိတ်တိတာမို့သိမရွှေရဘလောက်ပါလဲဒါမေးရင်တော့ဖြည့်ပေးရတာပေါ့နော်ဈေးပြောရတာပြတ်တာမရှိကျွန်တော်တို့ကတခွန်းဈေးရောင်းတော့ဈေးစစ်ရတာတွေမှာတော့စစ်မပေးရတော့ပြတ်တာမရှိဘူးအဲဒါလေးနည်းနည်းရှင်းပြရတာပေါ့အဲ့တော့စာဖတ်ရသေးရဲ့ဟမ်တို့ကဟမ်တို့ကလည်းစာရွက်ကြီးပေးတာပေါ့နော်ဒါဒီအဓိကဒီဟာလေးပြောသေးခြင်းတယ်ကျွန်တော်တို့ကဖတ်ပြီးပြောတ
चनो चा तो या बू लाओ यहाँ ने तू है तू दिया लाइफ का ऐ जब पूरे लग गया हाँ ऐ वो चनो बोल रहा अधिक आ गया तो या बू में बोलने चलो तो ने बू लाओ यहाँ है जेम्बा ने चनो रो सही बोला सही ना है अम्याय यांग यांग सिया सिया ना वो चनो सही का रो दिया सिहू बाप चेना वो ना ता कु यांग ने यांग बी ကျွန်တော်တို့တောင်းရောင်းတဲ့ကိစ္စပြဿနာမရှိဘူးဟုတ်ကောင်းရှော့ရှိလေကျွန်တော်တို့ကအဲ့တော့အခုတော့အိုကေပါရေအဲ့ဒါအခုတော့တခါတစ်ခါဆိုတော့ရောင်းအစင်ပြေသွားပါရောင်းဟုတ်စိတ်ဆိုင်နေလဲရှိသေးတယ်ကျွန်တော်တို့ကအဓိကတော့မြင့်မြတ်ပါတော့
Mimi manager lebih dah, mana? Beni, beni tu. Schedule ni sih, hok.